မိတ်ဆွေများတို့မင်္ဂလာပါမိတ်ဆွေများတို့မင်္ဂလာပါကျွန်တော်နာမည်ကတော့ဝီယံဖြစ်ပါတယ်ကျွန်တော်ကပေါ့နော် transfer ကိုကျွန်တော်တို့ကလက်လီလက်ကဖြန့်ဖြူးရောင်းချပေးနေတဲ့ကိုယ်စားလှယ်တဦးဖြစ်ပါတယ်နော်ဒါကြောင့်မို့လို့ကျွန်တော်ကဒီ transfer plat 12ရေနောက်တစ်ခုကျွန်တော်ကမြေပြင်ဆေးရေကပေါ့နော်ဘာကောင်းလဲဆိုတာကိုကျွန်တော်ကဒီနေ့လာရောက်ရှင်းပြပေးခြင်းဖြစ်ပါတယ်ကျွန်တော်က transfer ဆိုတာပေါ့နော်အဲ transfer swine ပေါ့နော် transfer swine မြေပြင်ဆေးကိုကျွန်တော်အရင်ဆုံးမိတ်ဆွေတို့ကိုရှင်းပြခြင်းနဲ့swine တဲ့မှာကျွန်တော်တို့ကဘာပါလဲလို့အရင်ဆုံးမပြောခင်မှာပေါ့နော်အရင်ဆုံးမပြောခင်မှာကျွန်တော်အနေနဲ့အဲပေါ့နော်ဒီမိတ်ဆွေတို့တိထားတဲ့ဘဟုတုတအချက်လေးတွေကိုကျွန်တော်ကအရင်ဆုံးမိတ်ဆွေတို့ကိုမျှဝေပေးမယ်အဲ့ဒါကပါလဲဆိုတော့ပေါ့နော်အဲကျွန်တော်တို့မြေကြီးမှာဆိုရင်ကျွန်တော်တို့ကမြေ3မျိုးရှိရယ်ပေါ့နော်မြေ3မျိုးရှိတယ်အဲမြေ3မျိုးကဘာလဲလဲဆိုတော့နံပါတ်1ကသူကဘာလဲဆိုတော့မြေဆွေးနော်မြေဆွေးမြေဆွေးဆိုတာကကျွန်တော်တို့စိုက်ပျိုးရေးလုပ်တဲ့အချိန်မှာပေါ့နော်စိုက်ပျိုးလို့ကောင်းတဲ့မြေဖြစ်ပါတယ်နံပါတ်1ကမြေဆွေးနံပါတ်2ကသူကစွန်စင်းမြေစွန်စင်းမြေစွန်စင်းမြေကကျွန်တော်တို့ဘလို့ဒေတာတွေမှာရှိရလဲဆိုတော့ကျွန်တော်တို့အဲရှမ်းပြည်ပေါ့နော်အရှမ်းပြည်ဘက်တွေမှာဆိုကျွန်တော်ကစွန်စင်းမြေတွေရှိတယ်နောက်တစ်ခုကကျွန်တော်တို့ကဘာလဲဆိုတော့တဲဆယ်နယ်မြေတဲဆယ်နယ်မြေမှာဆိုကျွန်တော်တို့ကအပူပိုင်းဒေတာတွေမှာရှိတယ်ပေါ့နော်အာဒီလိုမြေ3မျိုးရှိတယ်မြေဆွေးရေကျွန်တော်တို့ကစွန်စင်းမြေရေတဲဆယ်နယ်မြေဆိုပြီးကျွန်တော်တို့က3မျိုးရှိတာဖြစ်ပါတယ်ကျွန်တော်တို့တော်တော်များကပါတော့ကိုယ့်ရဲ့မြေအခြေအနေထားကိုသိတဲ့သူရှိတယ်လို့မသိတဲ့သူလည်းရှိတယ်ပေါ့နော်မသိတဲ့သူလည်းရှိတယ်အဲကျွန်တော်ပေါ့နော်ဒီ swine ကိုကျွန်တော်က swine နဲ့ transfer plat 12ကိုကျွန်တော်တို့ကအာတောင်သူတို့ကိုတွားပြီးတော့မိတ်ဆက်တဲ့အခါမှာပေါ့နော်တောင်သူတို့စီကဘာအတန်ကြားရလဲဆိုတော့ကျွန်တော်ကမေးလိုက်တယ်ကိုလေးတို့လို့စိုက်ပျိုးလို့ကောင်းတဲ့မြေရဲ့ pH level ရဲ့မြေကဘယ်လောက်လဲဆိုတော့သူကမသိဘူးတဲ့ကျွန်တော်ကတစ်ခုပြန်မေးလိုက်တာကြတော့ကူလေးတို့လို့စိုက်ပျိုးရေးလောက်လာလာကြာပြီလို့မြေလို့တိုက်ဘူးလားဆိုတော့ကူလေးတို့တတ်တ်မာတဲ့စိုက်ပျိုးလောက်လာလာတဲ့မြေကိုတစ်ခါမှမတိုင်ဘူးတဲ့သူတို့ကအဲ့လိုပြောတယ်မြေကြီးမှာဆိုရင်ကျွန်တော်တို့က pH level ဆိုတာရှိတယ်နော် pH level ဆိုတာရှိတယ်ကျွန်တော်တို့က6.9ကြားမှာဆိုရင်ကျွန်တော်တို့ကအဲ့ဒီမြေကြီးကစိုက်ပျိုးလို့ကောင်းတဲ့မြေကြီးနော်စိုက်ပျိုးလို့ကောင်းတဲ့မြေကြီးဖြစ်ပါတယ်အဲဘယ်အပင်ပဲစိုက်စိုက်ဖြစ်ထွန်းလွယ်တဲ့မြေကြီးဖြစ်တယ်ကျွန်တော်ကစပားနဲ့ပဲနဲ့ကြာတော့ကျွန်တော်ဗာလဲဆိုတော့ကျွန်တော်တို့ကไฟไฟไฟมาအကောင်ဆုံးပဲကိုကစဖားဆိုင်မဲ့ဆိုရင်ကိုရဲ့မြေကိုကျွန်တော်တို့ကပေးကြီးလေပဲကိုတိုင်းကြီးလိုက်တိုင်းကြီးလိုက်တဲ့ခိုင်မှာไฟไฟไฟဆိုရင်အဲ့ဒီဟာစဖားပဲဆိုင်လို့အကောင်ဆုံးမြေပဲအဲကျွန်တော်တို့ပေါ့နော်ဒီအပင်နေမှာဆိုလဲသူ့ရဲ့ pH level ဆိုတာရှိတယ်ပေါ့နော် pH level ဆိုတာရှိတယ်တချို့ကကျတော့ pH level များတာကိုကြိုက်တယ်တချို့ကကျတော့ pH level နည်းတာကိုကြိုက်တယ်အပင်နေမှာလဲကျွန်တော်တို့ကမတူဘူးပေါ့နော်အခရမ်းချင်းနဲ့ကျွန်တော်ခရမ်းချင်းလို့ငကမောက်လို့ပေါ့နော်ဒီလိုအပင်နေဆိုရင်သူက pH level များတာကိုကြိုက်တယ်เนาะခုနကစပားနဲ့ပဲနေဆိုကျွန်တော်တို့က 5.5 မှာအကောင်ဆုံးเนาะခရမ်းချင်းလို့ငကမောက်ဆိုရင်သူက pH level 9နဲ့10နဲ့ကြားမှာဆိုရင်သူတို့ကစိုက်လို့အကောင်ဆုံးပေါ့နော်ကျွန်တော်ပေး level မှာဆိုရင်ကျွန်တော်တို့ကပေါ့နော်ရှစ်အထက်ကြော်သွားမှဆိုရင်သူကအငန်တဲများတယ်နော်လေးအောက်ကြော်သွားမှဆိုရင်သူကအချင်တဲများတယ်ဒါကြောင့်မို့လို့မိတ်ဆွေတို့မြေတွေပေါ့နော်လေးအောက်ကြောက်တာပဲဖြစ်ဖြစ်ရှစ်အထက်ကြော်တာပဲဖြစ်ဖြစ်ပေါ့နော်ကျွန်တော်တို့ကပေး level ကိုတိုင်းတင်းတယ်တိုင်းပြီးတော့ကိုယ့်ရဲ့မြေကိုကျွန်တော်တို့ကပြင်တင်းတယ်ဒါမိတ်ဆွေတို့ပေါ့နော်သိထားတဲ့လူတူတာလေးတွေကိုကျွန်တော်အရင်ဆုံးပြဝေသွားတာဖြစ်ပါတယ်ပေါ့နော်အခုဆိုရင်ကျွန်တော်ကဒီ swine ထဲမှာကျွန်တော်တို့ကဘာတွေပါလဲဆိုတာကိုကျွန်တော်အခုမိတ်ဆွေတို့ကိုရှင်းပြပေးမယ်နော်နောက်တစ်ခုက swine ကဘာကောင်းတာလဲဆိုတာလည်းကျွန်တော်ရှင်းပြပေးမယ် swine ထဲမှာကျွန်တော်ကဘာပါလဲဆိုတော့နံပါတ်1သူကတော့ premium humus ဆိုတဲ့အဲဓာတ်ပါတယ်ပေါ့နော် premium humus ဆိုတဲ့ဓာတ်ပါတယ် premium humus ဆိုတဲ့ဓာတ်ကကျွန်တော်တို့ကမြေကြီးကိုဘာလို့အဓိကထားယူလုပ်ပြရလဲဆိုတော့သူကမြေစီလွားကိုညူမဲစေတယ်နော်မြေကြီးလွားကိုညူစေတယ်နောက်တစ်ခုကသူကမြေကြီးအဲမြေကြီးလဲမှာရှိတဲ့သူကချင်ငံဓာတ်ကိုသူကအာဒီလိုကြောင့်ချင်းငတ်တက်ကိုထိမ့်ပေးတယ်နော်သူ့မှာကကျွန်တော်ပရီမီယံဟူမန်တက်ပါတဲ့အတွက်ကြောင့်မို့လို့ပေါ့နော်အမြေစီလာကိုနောက်တစ်ခုကျွန်တော်ကညွမဲစီတယ်ဘီကြီးထဲမှာရှိတယ်ပေါ့နော်ချင်းငတ်တက်ကိုသူကထိမ့်ပေးတယ်ဒါပရီမီယံဟူမန်ပေါ့နော်နောက်တစ်ခုကဘာလဲဆိုတော့ကျွန်တော်တို့ကဇီဝမီးသွေးဇီဝမီးသွေးပါတဲ့အတွက်ကြောင့်မို့လို့သူကမြေစီလွားတဲ့ကိုသူကစိတ်ဝင်နိုင်စမ်းရှိတယ်နော်နောက်တစ်ခုကသူကမြေကြီးအတွင်းထဲမှာရှိတယ်ကျွန်တော်တို့ကရေနဲ့သူကလေကိုထိမ့်သိမ့်နိုင်စမ်းရှိတယ်နော်သူကမြေကြီးတဲ့ကိုစိတ်ဝင်သွားတာကဘာလဲဆိုတော့ကျွန်တော်တို့ကျွေးလိုက်တဲ့အစာအာဟာရကိုကျွန်တော်တို့ကပေါ့နော်မြေကြီးတဲ့ကိုစိတ်ဝင်နိုင်စွမ်းရှိတယ်စိတ်ဝင်နိုင်တဲ့ရွှေသားမှုကျွန်တော်တို့အပင်ဖြစ်ထွန်းမှုတော့ဘူးကောင်းတယ်ဟောဒါကျွန်တော်တို့ကဇီဝမီးသွေးဖြစ်ပါတယ်နောက်တစ်ခုကကျတော့သူကသဘာဝအတွင်းထွက်ဒိုလိုမိုက်ဖြစ်ပါတယ်သဘာဝအတွင်းထွက်ဒိုလိုမိုက်ကကျွန်တော်တို့ကဘာအတွက်ကောင်းတာလဲဆိုတော့သူကမြေကြီးရဲ့အဆိုလွှာကိုထိန်းပေးတယ်သူကနောက်ပြီးကျတော့သူကအချင်းငံတဲ့ကိုသူကရှော့ချပေးတယ်မြေကြီးရဲ့ချင်းငံတက်ကိုရှော့ချပေးတယ်မြေကြီးရဲ့အဆိုတက်ကိုထိမ့်ပေးနိုင်စမ်းရှိတယ်
แล้วทุกคนตัวแอซิดดักก็เลยช่วยชาบีเลยแต่ว่าตัวนี้จะดูแลไม่ก้าจะนั่นรู้ว่ามิจูลาก็เลยเทมิจูลาเอสุดดักก็เลยเทนได้บีเลยมิจูลามาชีเลยเช่นดักก็เลยจะนั่นรู้ว่าช่วยชาบีบีอ่ะแอซิดดักก็เลยจะนั่นรู้ว่าช่วยชาบีแบบเช่นไรแล้วทุกคนจะรู้จะนั่นรู้ว่าฟอสเฟตเช่นไรฟอสเฟตก็มาเลยส่วนจะนั่นรู้ว่าอันนี้มิจูลาตัวเช่นดักก็ช่วยชาบีเลยมิจูลาตัวมาชีเลยอาราเตอร์ก็ตัวสู้อยู่บีเลยมีสิ่งเหล่านี้มาชี้อาหารตัวกูจะน้อว่าสู้อยู่ไปเลยอัตวิจารมุลอเป็นจิตวิหุ่นงงเงี้ยเส้นเลยอเป็นจิตวิหุ่นงงเก่าเลยเนาะแล้วทุกคนจะรอปิดามีปีวันปิดามีปีวันจะรอเจนี่จะไปจุดนรกพาเลยสุดหรอคนไหนจะรอชี้มาจะไปจุดนรกอเป็นจิตวิหุ่นงงเก่าเลยเนาะอเป็นจิตวิหุ่นงงกูเก่าเลยแล้วทุกคนจะรอยินยิ้มยินยิ้มป่าเลยอัตวิจารมุลก็น้อจุดนรกว่าเดี๋ยวจุดนรกลูดีมาเซเนี่ยน้องลูดีสุดจุดนรกเซชีเดือดอเป็นนี่มาเลยเซชีเดือดเนาะอันนี้จริงจริงมองว่าอันเป็นเนี่ยมาชีเดเซกุตัวตีเนี่ยเซบีนว่าอากาศนี่ทรายน้ำสีเดอปุ่นเนี่ยน้ำยาปุ่นสีเดอตีเนี่ยน้ำยาตีเอาตัวล่องโซบีเนาะอันนี้มีจริงล่องโซบีแบบพี่บ้านเลยนั่นก็คือว่าจะนั่นว่าแต่ว่าเตือนทรายสิวไลฟ์พี่บ้านเลยแต่ว่าเตือนทรายสิวแล้วก็จะนั่นว่าพาวกางสีเลยสุดอ่ะมีจริงเลยมาชีเดตัวคนนั้นจะนั่นชิมาพี่โอเคเลยปีอีเลเบกุตัวหนีบีเลยเนาะมีจริงเลยมาชีเดตัวปีอีเลเบกุหนีบีเลยมีจริงละด้วยมาชีเดอสิอัดเต้าကျွန်တော်တို့မြေကြီးထဲမှာဆိုရင်ဘောနော်ကောင်းတဲ့ဘက်တီးရီးယားပုံမှားရှိတယ်လို့မကောင်းတဲ့ဘက်တီးရီးယားပုံမှားရှိတယ်တနည်းအားဖြင့်ကျွန်တော်တို့ဘောနော်ဒီအပင်အတွက်ကောင်းကျိုးပြုတဲ့ဘက်တီးရီးယားပုံမှားလေးတွေရှိတယ်အပင်အတွက်ကောင်းကျိုးမပြုတဲ့ဘက်တီးရီးယားပုံမှားလေးတွေရှိတယ်နော်သူကဒီအပင်အတွက်ကောင်းကျိုးပြုတဲ့ဘက်တီးရီးယားပုံမှားတွေကိုပေါက်ဖွားနှောင်းကောင်းတာဖြစ်တဲ့အတွက်ကြောင့်မို့လို့ဘောနော်သူကအမြစ်ကိုပို့ပြီးတန်မာစေတဲ့အမြစ်ကိုတန်မာစေတဲ့အတွက်ကြောင့်မို့လို့သူကအပင်ကြီးထွားမှုအောင်မြင်တယ်နော်ဒီ transform swing တစ်ခုမြေပြင်စုကိုကျွန်တော်တို့ကခြုံငုံပြီးပြောမယ်ဆိုရင်နံပါတ်1เนาะသူကပေးရှိလေပဲကိုကျွန်တော်တို့ကနှက်တောက်ညှိပေးတယ်မြေကြီးထဲမှာရှိတဲ့ကောင်းတဲ့ bacteria ပုံမှားတွေကိုပောက်ဖွဲနိုင်စွမ်းရှိတဲ့အတွက်ကြောင့်မို့လို့မြေကြီးကိုသူကရွာစေတယ်မြေကြီးကိုမွှားစေတယ်เนาะတနည်းအားဖြင့်ကျွန်တော်တို့ကဆွမ်းရဘာကိုကောင်းလဲဆိုတော့မြေမာတာမြေချင်းတာမြေငယ်တာမြေကျက်တာဒီလိုမြေမျိုးတွေဆိုသူကအရင်ကောင်းတယ်ကျွန်တော်တို့ဘောနော်ဒီစိုက်ခင်းနေမှာဆိုရင်ကျွန်တော်တို့တို့ချို့ရှိရလေအဲမြေကြီးကကျွန်တော်တို့ကစားပေါက်တဲ့အတွက်ကြောင့်မို့လို့အပင်လေးတွေသူကပောက်ပြီးတော့တည်တဲ့မြေမျိုးလို့အဲအပင်လေးတွေတဖြည်းဖြည်းဟေးတည်သွားတဲ့မြေမျိုးလို့ဒီလိုမြေမျိုးလို့ဆိုဒီဆွမ်းကိုတော့အရင်ကောင်းတယ်အခုတော်တော်များများတောင်းသူတွေကကြတော့လေဒီဆွမ်းကိုတုံးတာပိုများလာတယ်ဘာလို့ဆိုတော့ကျွန်တော်စိုက်ပျိုးရေးလုပ်တဲ့နေရာမှာမြေကြီးကအဓိကဖြစ်တဲ့အတွက်ကြောင့်မို့လို့ကျွန်တော်ကမြေကြီးကိုအရင်ဆုံးပြုပြင်ရမြေကြီးကိုအရင်ဆုံးပြုပြင်မှာကျွန်တော်တို့ဘဲအပင်မဲ့ဆိုက်ဆိုက်ဘဲစေးပဲတုံတုံထိရောက်မှာဖြစ်ပါတယ်။အဲဒါမလို့မိတ်ဆွေတို့မြေကြီးတွေပြုပြင်မှုအတွက် transform တဘာဝဆိုင်းကိုသုံးပါလို့ကျွန်တော်ကတိုက်တွန်းခြင်းတယ်။အမြေငန်းတာမြေပြက်တာမြေပြေးကြီးလေးပဲမကြီးတာလေ။နော်မြေမာတာလေဒီလိုမြေမျိုးတွေဆိုသူကအရန်ကောင်းတယ်။နော်ဒီလိုသုံးကြည့်ပါလို့ကျွန်တော်အနေနဲ့ပြောခြင်းတယ်။ဒါကကျွန်တော်တို့ transform ဆိုင်းဖြစ်ပါတယ်။နောက်တစ်ခုကကျွန်တော်တို့ဗာလဲဆိုတော့ကျွန်တော်တို့ဘောနော်အဲကျွန်တော်တို့ဒီမှာအရန်ရောင်းအားအကောင်ဆုံးဖြစ်တဲ့ transform plat 1 2ဖြစ်ပါတယ် transform plat 1 2ကပေါ့နော်အတနည်းအားဖြင့်ဆိုရင် transform plat 1ကကျွန်တော်တို့ကအပင်အားစီ transform plat 2ကကျွန်တော်တို့ကအတီးအားစီဖြစ်ပါတယ်အဲ transform နည်းမှာဘာတွေပါလဲပေါ့နော် transform ကဘာတွေကောင်းလဲဆိုတာကိုကျွန်တော်ကအရင်ဆုံးမပြောခင်မှာ transform ရဲ့အာတချက်တွေကိုကျွန်တော်ကအရင်ဆုံးပြောပြပေးမယ်နော်transform မှာဆိုရင်ကျွန်တော်တို့ကဘာလဲဆိုတော့အာတချက်၅ချက်ရှိတယ်နော် transform မှာဆိုရင်ကျွန်တော်တို့ကအာတချက်၅ချက်ရှိတယ်အဲ့ဒါတွေကဘာတွေလဲဆိုတော့နံပါတ်1သူကအပင်မရွေးဘူး transform ကကျတော့အပင်မရွေးဘူးကြိုက်တဲ့အပင်ကိုကျွန်တော်တို့အကုန်အသုံးပြုလို့ရတယ်နော်ရှင်းရှင်းပြောမယ်ဆိုကျွန်တော်တို့ခေါင်းပေါ်ကစပင်နဲ့မျက်ပင်အားလုံးရင်ကြိုက်တဲ့ပင်အကုန်ဖျက်လို့ရတယ်ဒါပေမဲ့ကျွန်တော်တို့ကအပင်ပေါ်မှာမူတည်ပြီးတော့ဗောနော်သူ့ရဲ့စိတ်ထရမဲ့ပပဝနာလေးကွဲသွားတာပဲရှိပါတယ်ကြိုက်တဲ့အပင်ကိုကျွန်တော်တို့ကအကုန်ဖျက်လို့ရတယ်နော်ကြိုက်တဲ့ပင်ကိုကျွန်တော်တို့အကုန်ဖျက်လို့ရတာဖြစ်ပါတယ်နံပါတ်2ကသူကရိုက်တဲ့ဥတုမရွေးဘူးကျွန်တော်တို့ကပူတဲ့ဒေသမှာပဲဖြစ်ဖြစ်နော်ပူလုံးတဲ့ဒေသမှာပဲဖြစ်ဖြစ်အေးလုံးတဲ့ဒေသမှာပဲဖြစ်ဖြစ် transform ကိုကျွန်တော်တို့ကအကုန်အသုံးပြုလို့ရတယ်ရိုက်တဲ့ဥတုမရွေးဘူးဒါနံပါတ်2ဖြစ်ပါတယ်နံပါတ်3ကသူကမြေမရွေးဘူးတချို့ ਆ ရှိရေကျွန်တော်ဟိုလာမေးတာပေါ့เนาะဟိုနားရဲ့မြေကြီးอ่ะတဲဆယ်နေမြေတချို့ကကြတော့ကျွန်တော်ရဲ့မြေကကြတော့အဲဘယ်လိုဖြစ်မှာဆိုတော့ရှင်စင်းမြေ transform တုံးလို့ရတာလာမေးတယ်အစေးချလို့အပင်ပေါက်တဲ့ဘယ်မြေမျိုးမဆိုကျွန်တော်တို့က transform ကိုအကုန်အသုံးပြုလို့ရတယ်เนาะအစေးချလို့အပင်ပေါက်တဲ့မြေဘယ်မြေမျိုးမဆိုကျွန်တော်တို့က transform ကိုအကုန်အသုံးပြုလို့ရတာဖြစ်ပါတယ်ဒါကတော့ကျွန်တော်တို့ကအားတချက်အသုံးဖြစ်ပါတယ်
นี่ยจะโดนนิปิญญาทั้งสองคนจะโดนว่าบ้านนิปิญญาเนี่ยทุกราดเลยทุกราดเลยสุดแล้วเนาะไซบิวเย่มาเราส่งนิปิญญาพิเศษนานูอินไซน์นิปิญญาพิเศษไปไซบิวเย่มาเราส่งทุกเดือนนานูอินไซน์นิปิญญาพิเศษไปนานูสุดแล้วก็ไปเลยสุดแล้วตัวเซมวิมูอาเกาเนี่ยสู้อยู่เนี่ยเซนเนี่ยคู่ลูกมือว่าดีมาสุดทั้งสองว่ายังต้องติดเนี่ยสีเดียมาป่าเลยเอาเลยสุดแล้วเนาะช่วยตองดูเรื่องสิเดมือเรียมาส่วนอยู่ตัวว่าอ่ะยศพี่อาซูก็มาต้องจ่าวเนาะพี่อาซูก็มาต้องจ่าวเพราะเลยสุดหรอกตุลุพี่ไล่ได้ขามามุ้ยว่าชาได้ขามาไอ้พี่ไล่ได้สิเดียมุ้ยเดียวป้าตัวมาสู้เลยตัวจังมุลตัวยศพี่อาซูตีบีมาต้องจ่าวต้องดูตัวดอกยามียาวเนาะถ้าพี่แม่จุนรู้ทรานส์ฟอร์มอ่ะพระอาตาเจสิเลยสุดหรอกตัวบ่เนาะที่อ่ะเป็นเทพงูจุนรู้ว่าพี่ไล่ได้เฉยมานายีวะเนาะจุนรู้ว่านายีวะสังกามเนี่ยอัดเรียมาไอ้พี่ไล่ได้สิเดียอ่ะเป็นเทพงูตัวเปลี่ยนหน่วยไหนส่วนสิเดียเนี่ยรู้ว่าอายุแบบที่อายุแบบที่ปีสี่แบบที่ตัวจะเป็นน้องอู๋เปลี่ยนแน่ไหนส่วนสี่เลยทั้งสองอย่างอาตาเจ้าแต่เมื่อเจ้าว่าสังฆมเนนายว่าอันเดียวมาเจ้าว่ามวยว่าชาแก่ไม่สวยดังมาไอ้ที่เพียงไรเดสี่อย่างมวยว่าเดี๋ยวป้ามาตัวเป็นตัวจะเป็นน้องอู๋เปลี่ยนแน่ไหนส่วนสี่เลยถ้าทั้งสองอย่างอาตาเจ้าเนี่ยแบบลีเดมาไปแล้วพี่เจ้าว่าทั้งสองเจ้าว่าเป็นนายแก่ทุกด่านเลยทั้งสองเจ้าว่าทุกอย่างด่าการเจ้าว่าท้ายนายแก่ก็อาเชื่อใจทุกท่านรับใช่ไหมเนี่ยเจ้าว่าไทยนายแกอาเชื่อใจทุกท่านรับใช่ไหมเนี่ยนายแกมาส่วนจุนรู้ว่าจงเวบ้างงาคุชีเดเซียงกงมันเดลีมิจินาโมเลมยังต้องยิ่งสูบีจุนรู้ว่าจงเวบ้างงาคุชีเดปะเนาะคนเนี่ยนิสัตเตเนียร์เรามาคนเนี่ยนิสัตเตติดตามจุนรู้ว่าตัววิโยวันยูโรยานเนาะนี่สุดถ้าจุนรู้ทรานส์ฟอร์มเปล่าเยอาตาจะงาจะใช่ไหมจงว่ารอที่ทรานส์ฟอร์มเปล่าเอาไว้จุนรู้ยิ่งส่งเพื่อจะไปเนาะทรานส์ฟอร์มเปล่าเอาไว้จะเราจุนรู้ว่าพากาวน่าเลยสุดตัวเป็นแต่เป็นเนี่ยฟาวเดชั่นลูกเปียวลอยอะไรแล้วไอ้สาวนี่จะโน้ว่าฟาวเดชั่นเก่ามาอยากดูดูแต่ของข้างในไหมเงินเล่นห้องเงินเล่นแต่ของข้างในไหมจีรุไว้จะโน้ว่าเป็นแต่เป็นมาเลยตู้ยาฟาวเดชั่นเก่ามาจะโน้ว่าอยากดูดูแต่ของกองข้างในมาเฉยๆเนาะตัวจริงๆพี่เป็นเนี่ยมาสุดตัวชอกาลูได้เปียวลอยอะไรเนาะเขาพี่จะโน้ว่าทรานส์ฟอร์มเปล่าว่าบ่เนาะตัวส่วนจะโน้ว่าจ้าก็เป็นอาซิลูได้เปียวลอยอะไรเนาะเป็นอาซิลูได้เปียวลอยอะไรทรานส์ฟอร์มเปล่าโอ้ยเนี่ยมาจุดนู้นว่าพ่อป้าเลยสุดหรอกนั่นเป็นเด็กตัวชิดูเซมบาร์เลยนะนั่นเป็นเด็กจุดนู้นว่าชิดูเซมบาร์อะไรที่บาร์เลยชิดูเซมบาร์เลยด้วยจำรู้จุดนู้นว่าสีเรามาสีเดอสีอัดเอาดีมีจีเรามาสีเดอสีอัดเอาดีกว่าตัวเพชรไหนเนี่ยเพชรบีเลยต้องดูตัวดมยามยาบ่เนาะจุดนู้นรู้เลยแต่ต้องดูตาเดมีไปเนาะต้องดูเราได้ข่าวมาจุดนู้นว่าเช้าเนี่ยนี่เดตัวเช้าอยู่เพียงเนี่ยเมื่อเนี่ยนี่เดตัวมีอยู่เพียงเนี่ยแกเนี่ยนี่แหละตัวแกอยู่กูเพี้ยนเลยเนาะเบยกูเนี่ยนิสัยอย่างอยู่จนเราว่าเพี้ยนเลยเพี้ยนไล่ได้เฉยมาไอ้ดิจีได้มาจนเราไม่มีนายเนี่ยปฏิยาปูมาลีไปป่าเลยเนาะจนเราไม่มีนายเนี่ยปฏิยาปูมาลีไปป่าเลยถ้าพี่แม่ทรานส์ฟอร์มเปล่าวันเนี่ยจนเราว่าย้อนเพี้ยนไล่มาส่วนยิ่งตู้เทมาป่าเลยชิดูเซนต์ก็ไอ้ดิจีได้มาชีเลยจนเราว่าใส่เอต้าดีกว่าตัวเพชรบีเลยจนเราลูรีบ่เนาะจนเราลูรีชีเต้งหูเราว่าเต้าตรงนั้นตัวลูตู้อภินิด้วยแล้วจุนนรว่าชีแตนเนี่ยเนาะทรานส์ฟอร์มจุนนรว่าย้อนเพียงไรตู้ลุกเช็ดตัวเลยแล้วคู่ว่าทรานส์ฟอร์มเปล่าวันนี้มากระจุนนรว่าชีดูเซนเทปป่าเลยไปจากมือตัวมิวสิกลูเนลูยาเลยมิวสิกเซิงลูยาเลยเนาะมิวสิกลูเนลอคามิวสิกจุนนรว่าเซิงเนอคามาสูงตัวมิวสิกตั้งสิ่งมีได้เช็ดตัวเลยแล้วคู่ว่าจะรอพาเช็ดเลยสุดตู้เนี่ยมาจุนนรว่าผู้มาใจจะแน่ป่าปูมาใจเจ็ดอันเนี้ยป่าเลยไอ้ตัวจังมุลตัวจันโรดีอันเป็นป่าลายละขามาอันยังป่าลายละขามาส่วนใหญ่ก็ปูมาไก่ปูมาไก่เสือเนาะจุดเพียบป่าเลยการทำแม่เจ็บบ่เนาะแม่แม่เนี่ยก็จะตัวเดิมมาจันโรดีว่ามักแค่นิสัยป่าเลยมักแค่นิสัยป่าเลยไอ้ตัวจังมุลจันโรดีว่าอาศัยเชลล์มัวก้าวเสือเนาะจันโรดีอะไรจะไปเลยตัวอาศัยเชลล์มัวก้าวเสือแม่เนี่ยชอบยักษ์ชอบจันโรดีว่าอาศัยเจ็ดเนี่ยยังชี้ชี้มิชี้ชี้จันโรดีว่าอาศัยเจ็ดจันโรว่าดีทรานส์ฟอร์มเปล่าวันอาซิลจันโรว่าเพี้ยนเลยส่วนใหญ่ซีเพี้ยนลูกอากงส่งอันเชียงไม่ได้แข็งจริงเลยเนาะอาซิลส่วนใหญ่ไม่ได้แข็งอันเชียงกูเพี้ยนปุ๊ดแต่เสียส่วนใหญ่ยันนี่แข็งอันเชียงกูเพี้ยนไอ้ที่เชียงอากงส่งไม่ไม่สวยเลยอาซิลไม่ได้แข็งเพี้ยนอากงส่งไหมแล้วจันโรว่ามาเกณฑ์นิสัยที่บ้านเลยนั่นหมายถึงว่าจันโรว่าเกษียณเนาะเกษียณแทบป่าเลยด้วยจำมือเราเนาะจันโรว่าลูรีมาส่วนใหญ่เกษียณแทบลูเดลูอภินิมาเลยเกษียณแทบลูเลยจันโรว่าลูรีเนี่ยอภิลูรีเนี่ยอภิมาจากเราจันโรว่าบ่เนาะเพราะว่าลูอาจจะเดบมานาตุตุเวจ่ะเนาะอากงตุตุลูรู้ว่าอากงตุเลย
นะตัวน้องลูกเรามาแคซียนได้ลูกเดียวอพินีมาเลยแคซียนได้ลูกเลยตัวน้องลูกเรามาแคซียนได้อันไหนตามไม่สวยเนี่ยข้านาลาเลยดูนาลาเลยแล้วไม่ชอบไหนนาเลยทุลุ่มดูดพี่เด็กทุลุ่มไปจีโน่ว่าอพินีมาแคซียนได้อันไหนไม่สวยตัวป้าวันจีโน่ก็กองไม่แข็งนะปูแต่ก็กองไม่แข็งตัวเรามาแคซียนได้ป่าเลยโดยจำมุจโน่ว่าเป็นสีมาจอมเออพินีมาชีเดียวอายุอายุอัลเลอคัตอะไรตัวกองลงมาจอมเออลุ่มยูมาจอมเลยโดยจำมุลูกน้องจีโน่ว่าปูแดงก็กองกองแข็งไหนเนี่ยชาลีอุตุแดงก็เจนเจนแข็งไหนแต่ช่วงส่วนจุดนั้นว่าอธิริยันตีได้คำว่ามันไหนเนี่ยอดจังมุลุตัวมาเลยสุดเลยได้ใช่ไหมเลยได้ใครจะโดนว่าตีเนี่ยนี่พิเศษเลยที่ลุงยูเลยจุดนั้นรู้บ่เนาะจงด้วยเกเรจงด้วยปูเลยบ่เนาะแต่ในมาเลเซียใช่ป่ะเนี่ยแล้วได้เช็คกับจุดนั้นรู้มาเลยสุดตัวบ่เนาะที่ตัวนี้ท่านเนี่ยพิจารณาพิวันป่ะตัวนี้ท่านเนี่ยพิจารณาพิวันป่ะอดจังมุลุตัวเป็นจิตวิมุนงูปูพี่อาการสิแล้วทุกคนว่าตัวอเมก็ผิวบีร้อชีสเลยอเป็นจะเป็นมาค่ะไอ้ยี่จีตัวว่าอเมเนาะอเมผิวบีร้อชีเลยส่วนใหญ่ไอ้ที่อเป็นจะเป็นอย่างลูกสาวมึงอาเก่าเนี่ยอเป็นจะเป็นมาอเมก็ยูบีร้อจะโดนว่าแต่งชี้อย่างเป่าเนี่ยยูบีร้อตู้เลยส่วนใหญ่อเป็นจะเป็นอย่างลูกสาวมึงอาเนี่ยตัวอย่างอาตาทรานซ์ฟองต้องเนี่ยคนไม่สวยหรอกทรานซ์ฟองต้องบูเลตู้เลยที่ได้มาเลยชีเนาะที่ได้คำมาจะโดนโน้ตใหญ่เลยคำมาตัวเนี่ยอเป็นอ่ะผิวบีร้อชีเลยอ่ะทรานซ์ฟองอย่างอาตาจะไปเนาะถ้าเราการทรานส์ฟอร์มอย่างอัตราจะพิจารณาได้อันนี้ก็ผิวบีร้อสีเลยอันนี้ก็ผิวบีร้ออันนี้สีเลยอาจารย์มันจะรู้ว่ามีสีเลยมาสีเลยผู้ช่วยทายสัตว์หาอะไรก็ตัวปูบีร้อสูอยู่ในส่วนสีเลยปูบีร้อสูอยู่ในส่วนสีเลยอาจารย์มันรู้จะรู้ว่าเป็นชีพความมุ่งของปูบีร้อเก่าเนี่ยเนาะเป็นชีพความมุ่งของปูบีร้อเก่าเราพิจารณาได้ปุ่นยามยามปุ่นสีเลยแต่นี่อาเป็นอภูเนี่ยอามาจะก็ตัวสัตว์ต่างผิวโลกไปเลยเนาะอภูเนี่ยอามาจะก็สัตว์ต่างผิวโลกไปเลยพิจารณาได้แต่จุดนั้นมีงูแต่ช่วงว่าจะรอบ่เนาะอภิเมฆะอภูนี่อันยายภูนี่ทายมันอธิยะเนเนลิเบตีเดถ้าก้าพาเลยสุดอภูเนี่ยอามาจะกูตัวหน้าตาอ๋อมันป่วยไปรูปเช่นไปถ้าสังเปล่าวันนี้จะตัวอภูเนี่ยอามาจะกูหน้าตาอ๋อตัวจุลูปีรับเช่นไปนะถ้าสังเปล่าวันนี้อภูเนี่ยอามาจะกูหน้าตาอ๋อจุลูปีรับเช่นไปเลยนึกว่าถ้าสังเปล่าวันนี้จะนึกว่าชงวงวิพยไม่สวยตัวบ่เนาะดิชิดูสันเนี่ยป่าเลยโดยจำมูลจีเร่มาชีเดอเซจารุโกตัวเพชรไหนเนี่ยมีจีเร่มาชีเดอเซจารุโกตัวเพชรไหนเนี่ยแล้วก็ว่าจารุโนมาเคนิซียันเดป่าเลยโดยจำมูลบ่เนาะอสาเชลุมัวก้าวเนี่ยเคซียันเดป่าเลยโดยจำมูลบ่เนาะจนรู้ว่าเป็นสีมาจ้อเลยเป็นมาชีเดอยูเดียวเดียวเล็ดเดียวขัดเดียวมาจ้อสีเดียวมาจ้อสีเดียวจนรู้ว่าปูเรื่องกูกองกองแข็งไหนเนี่ยแล้วดูเรื่องกูกองกองแข็งไหนเนี่ยจิตตูเร่มาจนรู้ว่าปูมาใจเดอเนี่ยป่าเลยโดยจำมูลบ่เนาะปูเราไม่ตีสิปูเราพีสิแล้วก็ว่าจะเราตัวนี้ตั้งแต่ปีใดเมื่อปีวันป่าแล้วโดยจำมุลเป็นชุดทั้งมุลมีเส้นสีเลยเนาะมีสีเลยมีผิวเลยแล้วก็ว่าจะเราดูว่าผู้นี้มาได้กูหน้าตาอ่างป่วนไปเลยถ้าเป็นจะเป็นมาไอ้ที่เราเช็ดอย่างกงไหมไม่สุดหรอกเป็นกางเฉยในส่วนนี้ทรานส์ฟอร์มเปล่าวันกูไม่สุดหรอกยงยงจีจีโตนะทรานส์ฟอร์มเปล่าวันกูยงจีจีโตตีนเลยถ้าเราเนาะเป็นเราเปรียบเปรียบทรานส์ฟอร์มเปล่าวันจังเลยพี่บ่าเลยแล้วก็ว่าจะจะเราทรานส์ฟอร์มเปล่าทูบอ่ะเนาะชีวายังนี่ဖြစ်ပါတယ်ဒီကောင်ကကျတော့သူကဖာလဲဆိုတော့သူကကျတော့အတီအားစီလို့ခေါ်တယ်เนาะသူကကျတော့အထွတ်နှုံးတိုးစီရဲ့အထွတ်နှုံးကောင်းစီတယ်အထွတ်နှုံးကောင်းတဲ့နေရာမှာဒီကောင်ပါတယ်ခန်းဆောင်ပလက်တူးတဲ့မှာကျွန်တော်တို့ကဖာလဲပါတယ်ဆိုတော့အိုင်ယွန်းပါတယ်အိုင်ယွန်းပါတဲ့အတွက်သူကအတီကိုကြီးစီတယ်အတီကိုထွားစီတယ်အတီကြီးအတီထွားတဲ့အတွက်ကျွန်တော်တို့လိုချင်တဲ့ဈေးကိုကျွန်တော်ကခေါ်လို့ရတယ်เนาะနောက်တစ်ခုကသူကဝိတ်ချိန်စီးစီတယ်ကျွန်တော်တောင်းတူတော်များများကျွန်တော်တို့ဘာလာပြီးကွန်မန့်ပေးလဲဆိုတော့ဗောနော်ထွန်းဆောင်သုံးနာကားတဲ့ဝက်ချိန်စီးတယ်တဲ့ဘလို့စီးတယ်ဆိုတော့ဗောနော်အဲပဲတထောင်ချင်းတူရင်တောင်းပါတဲ့ထွန်းဆောင်သုံးနဲ့ပဲရတဲ့ဝက်ချိန်ပူပြစီးတယ်တဲ့နော်သူကအရင်ကျွန်တော်တို့ကွန်မန့်ပေးတယ်ဗောနော်အာဒါနော်လက်တွေ့လို့ကျွန်တော်ကပြန်ပြီးတော့ပြောက်ရဖြစ်ပါတယ်ခုကသူကဘာလဲဆိုတော့ဘိုရွန်တက်ပါတယ်ဘိုရွန်တက်ပါတဲ့အတွက်ကြောင့်သူကတဘာဝအရာစာကိုရစီတယ်တချို့အတီးနဲ့နေမှာဆိုကျွန်တော်တို့ကအတီးကြီးတယ်နော်အတီးကြီးတယ်အတီးထွားတယ်ဆိုရင်တော့အရာတာတိတ်မရှိတော့တဘာဝအရာကိုတဘာဝအရာတာကိုမရရှိဘူးဒါပေမဲ့ transform plat 2ကကျတော့ तू ကအတီးကြီးစီတယ်အတီးထွားစီတယ်အပြင်ကို तू ကတဘာဝအရာတာကိုရစီတယ်ဒါသူ့ရဲ့အတာချက်နောက်တစ်ခုကကျတော့ transform plat 2တဲ့မှာကျွန်တော်တို့ကစင်ပါတယ်စင်ပါတဲ့အတွက်ကြောင့်မလို့ပေါ့နော်ကျွန်တော်တို့ကဂိုင်းခွဲရကောင်းတယ်နော်စင်ပါတဲ့အတွက်ကြောင့်ကျွန်တော်တို့ကဂိုင်းခွဲရကောင်းတယ်ကျွန်တော်ဘောနော်အပင်တပင်မှာကျွန်တော်တို့ခိုင်းခွဲရတစ်ခုပဲထွက်ကြည့်ကျွန်တော်တို့စိုက်တာအပင်နေအများကြီးပဲ
อภินิอัญญายไปဆိုကျွန်တော်တို့ကခိုင်းခွဲရတဲ့အန္တရာယ်ထွက်မယ်ခိုင်းခွဲရတဲ့အန္တရာယ်ထွက်တော့ကျွန်တော်တို့ကအတိအန္တရာယ်တီးမယ်အတိအန္တရာယ်တီးတဲ့အတွက်ကျွန်တော်တို့ကအထွက်နှုံးတိုးစီတယ်เนาะ transform ကိုတုံးရင်ကျွန်တော်တို့ကအထွက်နှုံးတိုးတယ်ဆိုတာက transform ပလက်ဝဲနဲ့မှာဇင်းတက်ပါတဲ့အတွက်ကြောင့်ကျွန်တော်တို့ကအထွက်နှုံးတိုးတာဖြစ်ပါတယ်နော်နောက်တစ်ခုကကျတော့ဗာလဲဆိုတော့မကန်နီပါတယ်မကန်နီနဲ့ပေါ်ပါရသူကအစေးထုတ်လို့အားကိုကောင်းစေတယ်နော်ညတို့ဘဲအပင်မဆိုကျွန်တော်တို့အစေးလေးဆိုတာရှိတယ်အဲ့ဒီအစေးအားကောင်းမှအပင်တပင်ကဖြစ်ထွန်းမှုကပိုကောင်းလာအတီးပိုတီးတယ်နော်ပေါ်ပါနဲ့ကျွန်တော်တို့မကန်နီနဲ့ပေါ်ပါနဲ့ပါတဲ့အတွက်ကြောင့်ကျွန်တော်တို့အတီးပိုတီးတယ်အဲအစေးထုတ်လို့အားကိုအားကောင်းစေတယ်နော်ဒါကျွန်တော်ဒါမဲဆိုလိုအနေနဲ့ပေါ့နော်အတီးတီးခြင်းနဲ့အတီးအကောင်းခြင်းနဲ့အထွန်းနှုံးတိုးခြင်းနဲ့ဆိုရင် transform plate 2ကိုတုံးတချို့လူတွေကျွန်တော်လာမေးတယ်အခုကအပင်မဲကောင်းခြင်းနဲ့အပင်ကောင်းရင်အတီးကောင်းတယ် transform အစင်းရောင်လေးပဲတုံးလို့ရမှာရတယ်မဲဆို transform အစင်းရောင်လေးလည်းတုံးလို့ရတယ်တချို့ကကြတော့အခုရဲ့အပြန်ကောင်းပြီးသားအတီးပဲရခြင်းနဲ့အတီးပဲအထွက်တိုးခြင်းနဲ့ transform plate 2လေးကိုတုံးလို့ရလားရတယ်မဲဆို transform plate 2လည်းတုံးလို့ရတယ်ဒါပေမဲ့ကျွန်တော်ဥပမာပြောမယ်နော်ဥမာတစ်ခုပြပေးမယ် transform plate 1ကကျွန်တော်တို့ယောက်ျားလေးထားပါတော့ transform plate 2ကမိန်းကလေးယောက်ျားလေးနဲ့မိန်းကလေးနဲ့ပေါင်းမှကျွန်တော်တို့ကကလေးရသလို transform 1နဲ့2နဲ့ပေါင်းပြီးတော့ဖြန်းမှပေါင်းပြီးတော့3မှကျွန်တော်တို့လိုချင်တဲ့အထွက်နှုံးရမယ်ကျွန်တော်တို့လိုချင်တဲ့အပင်ရမယ်တချို့ကကျတော့အစိမ်းကိုသုံးချင်တယ်တချို့ကကျတော့အဝါကိုသုံးချင်တယ်အစိမ်းနဲ့သုံးလို့ရတယ်အဝါနဲ့သုံးလို့ရတယ်ဒါပေမဲ့ကိုလိုချင်တဲ့အတိုင်းတိုင်းမရဘူးခုနကျွန်တော်အရှိမဥမာပေးသွားသလိုပဲຕ້ອງຈິນແລ້ວဆိုရင်ຫນຶ່ງຄູຕະລົງຕ້ອງອະເປັນແລ້ວກ້າວມາອຖ່ວຍຈົນລົງຕ້ອງເນາະດາຈົນດີນີ້ຊິມຍະຕົວແດ່ບໍເນາະສວາຍອຈານລີດີແຫຼະເນາະຍີປຽນຊີລີແຫຼະຈົນລົງວ່າ transform plate 1 2ແຫຼະຜິດວ່າແດ່